ሰኒ ወዕላም ወሰኒ ማስያም ሓይሳም ወሓይሳት መተንስየትና። እግል ዮም ለዳሌናሁ አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በአርእስ አክባር እግል ነአስተብዴ። መህረጃን ጃልየት ኤረትርያ ሱካን እማራት እብ ነያረት ሰርገላ። እት አቅሊም ዐንሰባ ዳፍዖት ዐዋዲ ዴራይ ፍገሪት ሰኔት ትትረከብ ምኑ። እት እዳረት ደዋይሕ አግራዕ ለዓል መርከዝ ዓፍየት ክድመት አንበታ። ምን አክባር ካርጅ፣ ህንድ ወቻይና እት ፍንጌሃን ለገብእ ሰፈርያት ጣኢራት እብ ድግማን እግል ለአንብት ፋሀመያ። እትሓድ ኦሮባ እት ሩስያ ቅሩረ ለዐለ መነዕ እግል ስስ ወሬሕ ከምሰል አትራየመዩ አትአመራ። ሕኩመት ዴንማርክ ስያደት ግሪንላንድ ከም እተ ከምሰል ትትሓፈዝ ህዬ አትአመረት። ዲብ ተፋሲል አክባር እግል ንትዐዴ። ናይ ሖል መህረጃን ጃልየት ኤረትርያ ሱካን እማራት ደማነት ሰላም እብ ሰባት እብ ሐንቴ ለትብል ስቅራት ምን ዮም 24 አስክ ዮም 26 ጃንዋሪ እብ ነያረት ሰርገላ። ለመህረጃን ሐድ 130 ጅነ ለሻረከው እቱ ወራታት ርያደት ጃልየት ዱበይ ወቅብለት እማርያት አቡደቢ ለአዳለዉ ወራታት ለሸርሕ ዕፌ ስወር ፈርያት ዓዳት ዐድና ለለትአምር ለበብስ ወዐፍሽ ቤት ከምሰልሁማ ቂሾት አጀኒት ወወራታት ፈን ለቡ ጽበጥ ለሸምል ዐላ። ርኢስ ጃልየት ኤረትርያ እት ዱበይ ወቅብለት እማራት አሰይድ ዑመር መሕሙድ እት መክሰት እተ አስመዐያ ከሊመት፣ ወጠንያይ መህረጃን እት ካርጅ ለትወለደው አጀኒት ዓዳቶም ወሰዋልፎም እግል ለአምሮ ተረት ዐባይ ከምሰል ቡ ሸርሐ። ለመህረጃን እግል ልትዐወት ተረት ለአግደው ጀሃት ኩሎም እሎም ሐመዳ። ርኢስ ጃልየት አቡደቢ አሰይድ አልአሚን ዐሊ ማ ሕድ ለሸቢህ ልእከት ሓለፋ። እት ዓደት ለመክሰቲ መመቅረሐይት ሽቁል ሰፋረት ደውለት ኤረትርያ እት አቡደቢ አሰይደ ስዒደ መሐመድ ጣሃ፣ መመቅረሓ ሽቁል መክተብ ዓም ቁንስል ኤረትርያ እት አቡደቢ ወቅብለት እማራት አሰይድ መሐመድ መሕሙድ ሰሊም፣ ክምሰልሁማ መስኡል ሽኡን ሸዐብ ጃልየት እት እማራት አሰይድ ተስፋ ገብረትንሳኤ ሓድራም ዐለው። እት አቅሊም ዐንሰባ ክሽቦ አዋልድ ለሰጀለ ዐውቴታት ዘይድ መጽእ ለህሌት ፈዛዐት ሙጅተማዕ ወኩሎም አጅህዘት ከምሰልቱ ተሐበራ። እት እዳረት አቅሊም ዐንሰባ ሙዲር ዓም ቅስም ከደማት እጅትማዕየት ወርኢስ ለጅነት ሕፍዝ ሕቁቅ አጀኒት ወአብደዮት ክሽቦ ወህዳይ ምተሐት ዕምር ወዐዋዲ ዴራይ ኮሎኔል ተስፋጽዮን ግርማይ እሊ ለሸርሐ፣ እብ ደረጀት አቅሊም ለሰርገለ በርናምጅ ለከስስ እግል ኤረና እተ ሀበዩ ሐብሬቱ። እት ሰነት 2007 መትወሳቃ ለገብአት እቱ አው ህዬ ወሰቆት ለገብአ እቱ አዋጅ 158/2007 ፈዓሊ እግል ልግበእ ለገብእ ለዐለ ጅህድ ምን አቅሊም አስክ እዳረት ደዋዬሕ ለትአሰሰ ልጃን ሰርግላሁ ለዐለ ወራታት እብ ለትፈናተ አግቡይ ምን ሰዕ ሙዴርያት ለሰማን ምን ክሽቦ ከምሰል ተዐጠቀያ ኮሎኔል ተስፋጽዮን ሐበራ። እት ደንጎባ ኮሎኔል ተስፋጽዮን ለበርናምጅ እግል ልትዐወት ውዛረት ዐመል ወመንገፎ እጅትማዕየት፣ ውዛረት ዓፍየት፣ ከምሰልሁማ መሕበር ወጠን አዋልድ አንሳት ኤረትርያ አቅሊም እንዴ ትመርከዘው ሰርጉሉ ለዐለው ወራታት ከምሰልቱ ወእግሉ ህዬ ሐመዳ። እት ሙዴርየት ነቅፋ እዳረት ደዋዬሕ አግራዕ ለዓል አሳስያይ ጠለባት ሱካን ለወጅድ መርከዝ ዓፍየት ክድመት ከምሰል አንበተት ሐበረ። እታ ሙዲር ሙዴርየት ነቅፋ ወሰብ ገጽ ለሐድረው እተ መናሰበት መስኡል ከደማት ዓፍየት እት እዳረት ደዋዬሕ አግራዕ ተሓት ወለዓል ነርስ ያሲን ዐሊ ለመርከዝ እግለ ገብአ አላት ወሰብ ምህነት ከምሰል ትወጀደ እሉ ሐበረ። መስኡል እዳረት ወማልየት እስብዳልየት ነቅፋ ነርስ ዮናታን ወልዱ እብ ተረቱ፣ ለመርከዝ ዓፍየት ሱካን እብ ዓመት ሐማይም ህዬ እብ ፍንቱይ ምን ቅሩብ ከደማት ዓፍየት እግል ልርከቦ ዶር ከምሰል ቡ ሸርሐ። መርከዝ ዓፍየት አግራዕ ለዓል ከደማት ለልአተቀብሎ ሐማይም፣ ፍድየት አጀኒት፣ መታብዐት ቀደም ወሐቆ ውላደት፣ ከምሰልሁማ መሓደራት ወብዕድ ለሀይብ። ስካን እብ ተረቶም እት ዐቦት ለመርከዝ ዶሮም ከምሰል ለአገዱ ህዬ ሐበረው። እዳረት ደዋዬሕ አግራዕ ተሓት ምን መዲነት ነቅፋ እብ እንክር ቅብለት 38 ኪሎ ሜትር ራይመት ትትረከብ። ከበር እስትሽሃድ። ነፈር ለጅነት ተንፊዝየት ወጠንያ ኮንፈደሬሽን ሸቃለ እርትርያ ወመስኡል ቅስም ዕላቃት ዐመል ገዲም ሙናድል መሐመድ እድሪስ መሐመድ መሕሙድ ባናይ እብ አመተ ለአለቡ ሕማም እት ዮም 27 ጃንዋሪ እት 66 ዕምሩ አስተሽሀዳ። እት ሰነት 1976 እብ ዲብ ጀብሀት ተሕሪር እርትርያ ለትሓበረ ሙናድል መሕሙድ እድሪስ ባናይ፣ እት ዴሽ ቅታል አስክ ደረጀት ቃኢድ ስርየት እት ጀብሀት ተሕሪር እርትርያ፣ መጅልስ ሰውረ ህዬ ነፈር ሐረከት ሸቃለ እንደ ገብአ ከድማ። ሐቆ ሕርየት እት ሰነት 1992 እት ናይ ዶሉ ሕኩመት እርትርያ ለትሓበረ ሙናድል መሐመድ እድሪስ ባናይ፣ አስክ አምዕል እስትሽሃዱ እት ወጠንያይ ኮንፈደሬሽን ሸቃለ እርትርያ እብ ደረጀት ለጅነት ተንፊዝየት እት ለትፈናተ መአሰሳት ናይለ ኮንፈደሬሽን እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ሙናድል መሐመድ እድሪስ መሐመድ በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 28 ጃንዋሪ ለዐስር እት መቃብር ምሔርበት አስመረ ተመት። ወጠንያይ ኮንፈደሬሽን ሸቃለ እርትርያ እብ እስትሽሃድ ገዲም ሙናድል መሐመድ እድሪስ መሐመድ ባናይ ለሰምዐየ ሐዘን እት ሸርሕ፣ እግል ዓይለቱ መልህያሙ ናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ሐቆለ መትዓደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዓዴ፣ ህንድ ወቻይና እት ፍንጌሀን ለገብእ ሰፈርያት ጣኢራት እብ ድግማን እግል ለአንብት ፋሀመያ። ለድወል እትለ መፋህመት ለበጽሐ ወዚር ካርጅየት ህንድ ሳክራም ማስሪን ወወዚር ካርጅየት ቻይና ዋንግ ዩ እት ዮም 27 ጃንዋሪ እት መዲነት ቤጂንግ እተ ወደዉ ህድግ ቱ። እተ ፍንጌ ክልኤ ለድወል ለገብአ ሰፈርያት ጣኢራት እግል ሐድ ሐምስ ሰነት እትኩሩም ከምሰል ዐላቱ ለልትሸራሕ። ለምስዳር ዕላቀት ድብሎማስየት ክልኢተን ለደውለት እተ ተሓያስ ዐቦት ተረት ከምሰልባ ወዚር ካርጅየት ክልኢተን ለድወል ሐበረው። እት ፍንጌ ህንድ ወቻይና ለገብአት ሰፈርያት ጣኢረት እት ሰነት 2020 እብ ሰበብ ገሽለት ኮቪድ 19 ምንመ አትካረመት፣ እት ፍንጌሀን እበ ትከለቀ ፍንጌር እት ሕዱድ ዕላቀተን ድብሎማስየተን እት ትትሐምረግ ምን መጸት እብ ድግማን እግል ተአንብት ከምሰል ኢትቀድር ቱ ለልትሐበር ህላ። ጅምሁርየት ቻይና ወህንድ እብ ሰበብ ፍንጌር እት ሕዱደን ቀደም ሐምስ ሰነት እት ነዓር አትያት ከምሰል ዐለያም ህዬ ለልትዘከር ቱ። እትሓድ ኡሮባ እት ሩስያ ቅሩር ለዐለ መነዕ እብ ተውሳክ እግል ስስ ወርሕ ከምሰል አትራየመዩ ህዬ ተአመረ። ውዘራእ ካርጅየት እትሓድ ኡሮባ እት ዮም 26 ጃንዋሪ እተ እግሉ ወደው እጅትማዕ ለመነዕ እግል አትካራም እት እትፋቅ ከምሰል በጽሐውመ ህዬ ሕቡራም ህለው። እብ አሳስ እሊ፣ እት መጃላት ትጃረት፣ ማልየት፣ ጣቀት፣ ቴክኖሎጂ፣ ስናዐት ወመዋሰላት ለሀደፍ ለወደ መነዕ እስክ 31 ጁላይ 2025 እግል ልተላሌ ከምሰልቱመ ህዬ ሕቡር ህለ። እትሓድ ኡሮባ ሐቆ ሸፍ ዩክሬን እት ሩስያ 15 ደውረት መነዕ እቱ ከምሰል ሳደቃ ለሸርሐው ተቃሪር፣ ሩስያመ እብ ጀህታ ሕድ ለሸብህ ረድ ፍዕል ከምሰል ተህይብ እቱመ ህዬ ሕብርት ህሌት። ዴንማርክ ምስል እዳረት ግሪንላንድ ወጀዛይር ፎሮ እብ መትዓዋን መስኩበት መንጠቀት አርታርክቲክ ደማን እግል ትርከብ ዝያድ 2 ቢልዮን ዶላር ሜዛንየት ከምሰል ተአፈግር ሸርሐት። ሕኩመት ዴንማርክ እለ ምስዳር እላ ናስአት ለህሌት፣ ርኢስ አሜሪካ ዶናልድ ትራምፕ እግለ ክፈል ዴንማርክ ላተ ጀዚረት ግሪንላንድ እግል ልዛበያ ወእግል ልራቅባ እብ ትሉሉይ ሐቆለ ሸርሓቱ። ወዚር ድፋዕ ትሮልስ ሉንድ እታ ሀበዩ ሸርሕ ሰሕፊ፣ ለበርናምጅ ሰለስ ሐዳይስ ባክራት ሐርብ፣ ክልኤ ናይ መሳፈት ረዪም ለብእተን ጣኢራት ሙሰየራ ወለትጠወረ ናይ መታብዐት ሰተላይት እግል ልትፈረራ ከምሰልቱመ ሕቡር ህላ። ሕኩመት ዴንማርክ እዳረት ግሪንላንድ ከም ኢትዛቤ ወምልክየት ሸዐብ ከምሰልታመ ሕብርት ጻንሐት ታ። መስኩበት መንግፎ አጽዋር መንጠቀት አርታክቲክ እብ ደማን እግል ተሀሌ እግሉ፣ ሰነት 1996 እት ፍንጌ አሜሪካ ለብተን ድወል ለትፈረመ እትፋቅ ምን ወክድ እት ወክድ ህዬ ልትከየድ ከምሰል ጸንሐመ ህዬ ሕቡር ህላ። ለመንጠቀት እብ ከዛን ጋዝ ወጠቢዐት ብትሮልመ ህዬ ርዝቅት ከምሰልታመ ህዬ ሻርሓም ህለው። አርእስ አክባር እብ ድግማን። መህረጃን ጃልየት ኤሪትርያ ስካን እማራት እብ ነያረት ሰርገላ። እት አቅሊም ዐንሰበ ዳፍዖት ዐዋዲ ዴራይ ፍገሪት ሰኔት ትትረከብ ምኑ። እት እዳረት ደዋይሕ አግራዕ ለዓል መርከዝ ዓፍየት ክድመት አንበታ። ህንድ ወቻይና እት ፍንጌሀን ለገብእ ሰፈርያት ጣኢራት እብ ድግማን እግል ለአንብት ፋሀመያ። እትሓድ ኦሮበ እት ሩስያ ቅሩረ ለዐለ መነዕ እግል ስስ ወርሕ ክምሰል አትራየመዩመ ተአመራ። ሕኩመት ዴንማርክ ስያደት ግሪንላንድ ከም ትትሓፈዝ እተ ህዬ ተአመረት። እግለ መታብዐትኩም ዲብ ሐምድ ናይ ዮም አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስለ ተሌ በርናምጃትና።